ພານ ຈຳຕ້ອງຖິ້ມທຸກຢ່າງເດີ ໃຈຕ້ອງເດັດດ່ຽວນະ ຕ້ອງບໍ່ມີເຫດຜົນ. ຖ້າຊິປ່ອຍວາງຈິງໆ ຕ້ອງບໍ່ມີເຫດຜົນ ຢຸດເຫດໄຮ້ຜົນ ບໍ່ໄດ້ເສຍດາຍອາໄລລັກກັບໃຜທັງສິ້ນ ຄືພະນິບພານ ບໍ່ໄດ້ສົນວ່າໃຜຊິເປັນຊິຕາຍນະ. ເປັນຊັ້ນ ຈຶ່ງບອກວ່າຕ້ອງເດັດດ່ຽວມາກ ຄືເຮົາເວົ້າ ເຄີຍເວົ້າປຽບທຽບໄວ້ນະ ພວກເຈົ້າອຸ້ມລູກນ້ອຍຢູ່ 8-9 ເດືອນ ອ້ອແອ້ ອ້ອແອ້ຢູ່ນັ້ນ ອຸ້ມລູກນ້ອຍອ້ອແອ້ ອ້ອແອ້ຢູ່ ດຽວກໍເອົາຕີນມັນມາຍູ້ໃສ່ຄາງມັນ ອົມນິ້ວຕີນມັນມັ່ງ ກັດໃຫຍ່ໆໆໆມັ່ງ ມືຫຍຸມປາກມັນ ຫຼິ້ນ ເອົາຄາງຖູທ້ອງມັນ ເປົ່າຂີ້ໂປ້ມັນຫຼິ້ນຢູ່ຫັ້ນ ມັນກໍຫົວອິກແອກອິກແອກ. ພໍດີລົດຖິ້ມ ໝາຍເຖິງລົດພະນິບພານມາປຶບ ເຈົ້າຕ້ອງຖິ້ມເລີຍເດ້ ຖິ້ມປັບ ຂຶ້ນລົດນິບພານໄປເລີຍ ຈັ່ງຊິໄດ້. ມັນຂະໜາດນັ້ນເດີ ບໍ່ແມ່ນຊິມາຫຼິ້ນໆ ອ້ອແອ້ ອ້ອແອ້ກັບໃຜເດ້. ນັ້ນແຫຼະ ຕ້ອງແບບຂະໜາດນັ້ນເດ້ຈັ່ງໄດ້. ບໍ່ແມ່ນມາຍືດເຍື້ອ ມາລໍອັນນັ້ນອັນນີ້ ບໍ່ໄປ ພວກຈັ່ງຊັ້ນ ລ້ານເປີເຊັນ. ເໝືອນກັນລະກັບທຳງານໃຫຍ່ຕ້ອງເສຍສະຫຼະ ທຳງານໃຫຍ່ໃຈຕ້ອງນິ່ງ ທຳງານໃຫຍ່ໃຈຕ້ອງເຖິງເດ້ ຕ້ອງເດັດຂາດ ພໍຂ້າກໍຂ້າ ຈັກບໍ່ລະ ຂະໜາດນັ້ນເດ້. ບໍ່ແມ່ນອັນຊິມາຍືດຫຍຸ່ນນະ. ທຳມະດາ ມັນຕ້ອງອັນນີ້ຄວນ ອັນນີ້ບໍ່ຄວນ. ຄົນພານນີ້ແມ່ນຊິໃຫ້ອະໄພ 100 ເທື່ອ 1000 ເທື່ອກໍຊ່າງ ສັນດານຍັງຢາກຄືເກົ່າ. ແລະ ຄົນພານເວລາທຳຄົນອື່ນໄດ້ ຍ່ອມລິ້ງໂລດ ເພາະວ່າບາບກຳບໍ່ທັນໃຫ້ຜົນ. ແຕ່ວ່າເມື່ອບາບກຳໃຫ້ຜົນກັບຄົນພານແລ້ວ ຄັ້ງດຽວເທົ່ານັ້ນແຫຼະ ຍ່ອມໂທດບຸກຄົນຜູ້ອື່ນເດ້ ບໍ່ໄດ້ໂທດຕົວເອງວ່າຕົວເອງເຮັດເດ້ ຄົນພານ. ນັ້ນແຫຼະ ຈັ່ງບອກວ່າ ພວກຄົນພານສັນດານຫຍາບ ເຂົາບໍ່ມີບຸນກຸສົນ ພໍຊິຮອງຮັບບາບກຳອີ່ຫຍັງກັບເຮົາທີ່ເຮົາໄປເຮັດໄດ້ດອກ. ຈຶ່ງບອກວ່າບໍ່ຕ່າງຈາກຍຸງນະ ເຮົາອາດຊິມີຢູ່ນິດໜ້ອຍ ສ່ຳຍຸງກັດເຮົານັ້ນແຫຼະ. ຈັ່ງຊັ້ນ ວ່າເຮັດງານໃຫຍ່ ໃຈຕ້ອງເດັດດ່ຽວພ້ອມ. ແຕ່ວ່າຖ້າຊິໄປນິບພານ ມັນກໍຕ້ອງຖິ້ມທຸກຢ່າງ. ຂະໜາດນັ້ນແລ້ວ ມັນຊິຖິ້ມໄດ້ບໍ່ເນາະ? ຍ່າງຈຸຕະຈຸຕະຢູ່ ເອົາອັນໄປໄຫຍ່ຫົວມັນຢູ່ ແລ້ວກໍຟ້ອນໃຫ້ມັນເບິ່ງມັ່ງ ຕົບມືໃຫ້ມັນຟ້ອນມັ່ງ ຈັບເອົາຂີ້ແຮ່ມັນ ອຸ້ມມັນໂຍນຂຶ້ນຫຼິ້ນມັ່ງ ເບົາໆມັ່ງ ອຸ້ມຍົກຂຶ້ນສູງໆ ເອົາຄາງໄຫຍ່ເປົ່າຂີ້ໂປ້ມັນບໍ່ສ່ຳນັ້ນ. ມັນຍ່າງຕຸກຕັກຕຸກຕັກໄປຈັ່ງຊັ້ນ ອ້ອແອ້ອ້ອແອ້ໃສ່ນະ ຫາງຄັກ. ຈ້າງກໍໄປບໍ່ໄດ້ ພວກຈັ່ງຊັ້ນ ນັ້ນແຫຼະ ຕ້ອງຕັດຖິ້ມທຸກຢ່າງ. ສຳລັບຄົນທີ່ວ່າຢາກພົ້ນທຸກນະ ຢາກພົ້ນຈາກການວຽນວ່າຍຕາຍເກີດ ເຈົ້າຕ້ອງຖິ້ມໃຫ້ມັນໄດ້ເບິດ. ມັນບໍ່ແມ່ນ ມັນບໍ່ຍາກ ແລ້ວມັນກໍບໍ່ງ່າຍ. ຈັກຟັງຈັ່ງໃດເນາະ ຕາສິນ ມັນບໍ່ຍາກ ແລ້ວກໍມັນບໍ່ງ່າຍນະ. ພວກເຈົ້າຈະໄປຫາເຫດຜົນຕິເນາະ. ຖ້າຫາເຫດຜົນມັນກໍຍາກພຸ້ນແລ້ວ. ຈັ່ງຊັ້ນເດີ. ນັ້ນແຫຼະ ຈຶ່ງບອກວ່າແຕ່ລະຄົນ ການໜີອອກຈາກບ້ານຕົວເອງມາ ຝຶກຫັດຄວາມຈາກເດ້ ຝຶກຫັດຄວາມພັດພາກຈາກກັນເດ້. ທີ່ເຮົາເວົ້າວ່າ ເຮັດຢູ່ເຮືອນກໍໄດ້ດອກ ຂໍໃຫ້ພວກເຈົ້າຝຶກໄປຊື່ໆດອກ. ຈິງໆມັນນັ້ນນະ ຈິງໆມັນກໍຕ້ອງໜີອອກຈາກທີ່ເຮົາຖິ້ມບ້ານຖິ້ມເຮືອນມາເປັນບາງຄັ້ງບາງຄາວ. ເມື່ອຖິ້ມບ້ານຖິ້ມເຮືອນມາເປັນບາງຄັ້ງບາງຄາວ ຄິດເບິ່ງເດີ ມາຢູ່ວັດ ແຕ່ວ່າໃຈ ຄວາມຄິດ ຄວາມຮູ້ສຶກຢູ່ບ້ານ ຢູ່ກັບຫຼານ ຢູ່ກັບລູກ ຢູ່ກັບຜົວ ຢູ່ກັບເມຍ ຜູ້ມີເມຍ ຜູ້ມີຜົວກໍດີ ຢູ່ກັບສັດລ້ຽງ ຢູ່ກັບຄວາມຫ່ວງກັງວົນ ອັນນັ້ນອັນນີ້ບໍ່ແລ້ວ ກາຍມັນຢູ່ບ້ານ ແຕ່ວ່າ ບໍ່ແມ່ນ ກາຍມັນຢູ່ວັດ ໃຈມັນພັດຢູ່ບ້ານ. ນັ້ນແຫຼະ ນີ້ຄືມາທົດສອບທົດລອງເລື້ອຍໆ. ມາທີແລກກໍເປັນຈັ່ງຊັ້ນແຫຼະ. ມາທີແລກ ຢູ່ແຕ່ບ້ານນັ້ນແຫຼະ ເລື່ອງໃຈ ຢູ່ນຳຊັບສົມບັດທີ່ມີຢູ່ໃນບ້ານ ກັບຢູ່ນຳຊັບສົມບັດທີ່ຍັງບໍ່ມີໃນບ້ານ. ມັນຊິຫ່ວງນັ້ນຫ່ວງນີ້ ເຖິງກັງວົນຢາກໄປຂາຍຂອງ ກັງວົນຢາກໄປຂາຍຂອງ ກັງວົນວ່າກູຊິໄປສົ່ງນັ້ນນີ້ທັນບໍ່ນໍ ໝ່ອງຫັ້ນໝ່ອງນີ້ບໍ່ນໍ ພຸ້ນອ່ານໃສ່ຕະຫຼາດນັ້ນຕະຫຼາດນີ້ ມື້ນັ້ນນັດນັ້ນນັດນີ້ໄປເດ້. ນັ້ນແຫຼະ ມາດູເຂົ້າດູເຂົ້າ ມັນກໍເລີ່ມຊິນຕົວະ. ວ່າຊັ້ນວ່າ ທຳໃຫ້ບ່ອຍ ທຳໃຫ້ມາກ ມາດູເຂົ້າດູເຂົ້າ ຊິນເຂົ້າຊິນເຂົ້າ ກໍເລີ່ມຄິດເຖິງບ້ານໜ້ອຍລົງ ກໍຄິດເຖິງຄືເກົ່ານັ້ນແຫຼະ ຄິດເຖິງໜ້ອຍລົງ ຄິດເຖິງສິ່ງຂອງໜ້ອຍລົງ ຄິດເຖິງລູກຫຼານໜ້ອຍລົງ ມັນກໍຄ່ອຍ ບາດນີ້ປະກອບກັນກັບການຟັງທຳ ມັນຊິຄ່ອຍໆເຂົ້າໃຈດອກ. ຜູ້ວ່າເຮັດໄດ້ ເຮັດໄດ້ຢູ່ ຢ່າງເຊັ່ນ ພວກອ່ານໜັງສື ຫຼື ອ່ານໜັງສືຟັງທຳ ຈາກພະໄຕປິດົກ ຫຼື ຈາກຄູບາອາຈານກໍຊ່າງ ແຕ່ວ່າຢູ່ແຕ່ກັບບ້ານກັບບ້ານ ບາດນີ້ສັດທາອັນຂາດປັນຍາເດ້ ບາດນີ້ມີຄວາມສັດທາແຮງກ້າ ບະ ກູເຮັດໄດ້ເວີຍ ຖິ້ມປຸບປັບມາບວດຈັ່ງຊີ້ນະ ບໍ່ໄດ້ສິບ ໄດ້ເທົ່າໃດມື້ ບາງຄົນກໍໄດ້ 14 ມື້ ເຂົ້າໃຈວ່າກູເຮັດໄດ້ ເຂົ້າໃຈວ່າ ຄື ຮຽກວ່າພວກອະລະຫັນໃນຈິນຕະນາການພວກນີ້ ທີ່ວ່າເຈົ້າຂອງປ່ອຍວາງໄດ້ນະ ເພາະຟັງມັນເຂົ້າໃຈຢູ່ ອັນນັ້ນເຈົ້າຢູ່ກັບອະດີດກັບອະນາຄົດທັງນັ້ນເດ້ ອະດີດກັບອະນາຄົດເບິດເດ້ ອັນທີ່ຟັງມາແລ້ວ ແລ້ວຄິດວ່າເຈົ້າຂອງເຮັດໄດ້ ນັ້ນຄືອະນາຄົດຄິດວ່າ ບໍ່ ມັນຕ້ອງບໍ່ມີຄິດເດ້ ນັ້ນແຫຼະວ່າ ຈັ່ງຖາມແຕ່ລະຄົນມາ ຖາມແຕ່ລະຄົນ ແຕ່ລະຄົນ ພວກພະອະລະຫັນເປັນຈັ່ງໃດດຽວນີ້ນະ ມັນເປັນຈັ່ງໃດ ເວົ້າໃຫ້ຟັງແດ່ນາ ອັນລະເອີ້ນວ່າພະອະລະຫັນໃນຈິນຕະນາການ ເຂົ້າໃຈວ່າຕົວເອງເຮັດໄດ້ ກະຊາກມາປຶບ ຫາງຄົນບໍ່ທັນໄດ້ບວດຊ້ຳ ເມື່ອກ່ອນກໍມີ ພວກອະລະຫັນໃນຈິນຕະນາການ ເຂົ້າໃຈວ່າຕ້ອງເປັນແບບນັ້ນ ແບບນັ້ນ ແບບນັ້ນຕິ ໂອ້ຍ ຖ້າມານີ້ ກູຊິນັ່ງສະມາທິຄັກໆ ກູຊິເດີນຈົງກົມຄັກໆ ກູຊິເຮັດແບບນີ້ ແບບນີ້ ຄືຄູອາຈານອົງນີ້ ນີ້ ກູເອົາເຮັດແບບນີ້ນະ ມາຮອດແລ້ວມັນແມ່ນຕິ ມັນຫາກະຈາກບ້ານມາເນາະ ເວລາຟັງທຳກໍນຳຢູ່ແລ້ວ ເວລາອອກຈາກຕົວນີ້ໄປປຶບ ອອກຈາກຟັງທຳໄປແລ້ວ ໄປແລ້ວພຸ້ນ ໃຈໄປຢູ່ບ້ານແລ້ວເດ້ບາດນີ້ ພວກວ່າຊິປາເມຍໄດ້ ພວກວ່າຖິ້ມສົມບັດໄດ້ຈັ່ງຊີ້ ຫ່ວງເດ້ບາດນີ້ ມັນບໍ່ແມ່ນທຳມະດາເດ້ ໃຈຄິດໃຄ່ຄວນແຕ່ຢູ່ບ້ານ ແລ້ວໄປມາຍ່າງເມືອບ້ານຄືເກົ່າ ບາດນີ້ມີຜູ້ໜຶ່ງບວດໄດ້ຈັກມື້ 14 ມື້ ອີກຜູ້ໜຶ່ງໄດ້ເດືອນໜຶ່ງ ຈັ່ງຊັ້ນແຫຼ້ວ ຜູ້ໜຶ່ງໄດ້ເດືອນໜຶ່ງ ຜູ້ໜຶ່ງໄດ້ 50 ມື້ ບັກນ້ອຍ ຊຸດແລກໄດ້ 50 ມື້ ຊຸດທີສອງຄິດວ່າຊິໄດ້ຕະຫຼອດ ເມຍກໍຢູ່ນຳເນາະ ມັນຕາຍໃຈເດ້ ມັນກໍເຫັນກັນຢູ່ ມັນບໍ່ຫ່ວງເດ້ ມັນເຫັນກັນຢູ່ ແລ້ວຄືສົມຊາຍກັບອັນອີແວວນັ້ນແຫຼະ ບໍ່ໄດ້ຫ່ວງຫຍັງ ເພາະວ່າມັນມານຳກັນ ອັນນັ້ນເດ້ຂອງຮັກຂອງຫວງມາກທີ່ສຸດນັ້ນເນາະ ຊິສູ້ອີ່ຫຍັງກັບຜົວກັບເມຍ ຊາຍກັບຍິງເບິ່ງ ນັ້ນເດ້ຂອງຮັກຂອງຫວງທີ່ສຸດ ໂລກນີ້ຂ້າກັນໄປຂ້າກັນມາກໍເພາະວ່າອັນນີ້ເດ້ ເນາະ ຫຼືເຈົ້າຄືຫຼວງຕາວ່າ ຜູ້ຍິງກັບຜູ້ຊາຍມັນໄມ່ໄດ້ກົວກັນນະ ຫຼວງຕາເພິ່ນວ່າເດ້ ມັນໄມ່ໄດ້ກົວກັນນະ ພວກເຈົ້າຄິດວ່າມັນກົວກັນຢູ່ບໍ່? ມັນບໍ່ກົວກັນເດ້ ຈັ່ງຊັ້ນແຫຼ້ວ ມັນຕາຍໃຈ ບັດບວດເຂົ້າມາແລ້ວ ເຂົາໜີດີບັດນີ້ ທ່ຽວນັ້ນໄດ້ 50 ມື້ ບວດເຂົ້າມາແລ້ວ ເຂົາໜີ ບາດນີ້ຊະເງີຊະແງເບິ່ງແລ້ວ ຢູ່ໃສນໍນີ້ເດ້ ໄປແລ້ວບາດນີ້ ໃຈໄປຫາເຂົາແລ້ວ ເຂົາເວົ້າພະໂລຢູ່ເດ້ ນ້ອຍຄິດເຖິງຜີ ຜີວ່າ ໂທ້ຍ ມື້ໃໝ່ມາສຶກເລີຍ ເຫັນບໍ່ ກໍມັນຄິດຈັ່ງຊັ້ນອີ່ຫຼີ ມັນບໍ່ເຫັນເປັນອາທິດ ສອງອາທິດເຂົ້າເດ້ບາດນີ້ ອາທິດທີສາມ ເຮົາມານັບເບິ່ງແລ້ວ ໄດ້ມື້ທີ 58 ມື້ທີ 59 ນ້ອຍ ຄິດຮອດດີອີ່ຫຼີບໍ່ຊັ້ນ ໂມ້ໄປເລີຍ. ຈັກສຶກແຕ່ກາງຄືນພຸ້ນ. ຜົມໂທເຂົາມາແລ້ວ ພວກນະ ນີ້ທຳມະດາບໍ່? ໂທມາແລ້ວເດ້. ທາງນີ້ຕຽມຊິສຶກ ຄຸມໃຫ້ອັນພວກໝູ່ນີ້ສຶກໃຫ້ ເຂົາບໍ່ສຶກໃຫ້ຕິ ເຂົາໃຫ້ສຶກຍາມມື້ເຊົ້າ. ຕອນນີ້ເຖິງໄຫນແລ້ວ? ເພິ່ນໂທຫາກັນ. ໂອ້ຍ ຢູ່ຍະໂສ ທາງໜຶ່ງວ່າ ທາງອາຍລະບາດນີ້ ຍາມມື້ເຊົ້າ ເພິ່ນຢາກອາຍຄົນ ເພິ່ນຢາກແບບວ່າໃຫ້ເຂົາສຶກໃຫ້ກາງຄືນ ເຮັດຕາມກິເລດ ເຫັນບໍ່ນັ້ນ? ຄືຢາກໃຫ້ເຂົາສຶກໃຫ້ກາງຄືນ ແລ້ວລີ້ໜີເລີຍນະ ເຂົາບໍ່ສຶກໃຫ້ຕິ. ຍາມມື້ເຊົ້າຄືເກົ່າ. ນັ້ນແຫຼະ ກໍໄດ້ໝູ່ເຫັນຄືເກົ່າ 60 ມື້ພໍດີນະ ນ້ອຍເນາະນະ ຈັ່ງຊັ້ນແຫຼ້ວ. ໂອ້ຍ ນີ້ແຫຼະມັນຕາຍໃຈ ຖ້າຜົວກັບເມຍມານຳກັນກໍເລີຍ ມັນກໍຍັງບອກວິທີຢູ່ນະ. ອັນນີ້ເປັນສິ່ງທີ່ລະອຽດລຶກລ້ຳເດີ ເລື່ອງຜົວເລື່ອງເມຍນີ້ເດີ ລະອຽດມາກເດີ. ຄຳວ່າມັນຕາຍໃຈ ມັນບໍ່ຫ່ວງ ມັນບໍ່ກັງວົນວ່າເຂົາຊິຢູ່ຈັ່ງໃດນໍ ຫຼືວ່າ ໂອ້ຍ ມາຈັ່ງຊີ້ ຄືທ່ານສົມຊາຍມາຜູ້ດຽວ ອີແວວບໍ່ມາ ວ່າຊັ້ນ ໄມ່ຮູ້ຈະຢູ່ຍັງໄງ ໃຜຈະຊ່ວຍທຳອະໄລວະ ເລີຍບາດນີ້ ບັກຫ່າໄປເລີຍເນາະ. ພວກເດັກຕິດຢາຍິ່ງເຍອະຢູ່ດ້ວຍ ໄປເດ້ ເນາະ ລອງມັນບໍ່ຢູ່ນຳກັນ ລອງເບິ່ງເດີ ມັນຫ່າງໆກັນແນວນັ້ນ. ຖ້າມັນມານຳກັນກໍຕາຍໃຈແບບ ໄມ່ເອົາແລ້ວ ໄມ່ເກີດແລ້ວ ວ່າເດ້. ຈັ່ງຊັ້ນລະ ໄມ່ເອົາແລ້ວ ໄມ່ເກີດແລ້ວ ແຕ່ຫຼຽວເບິ່ງໜ້າເມຍ ມັນຫາຍຫ່ວງ ຢາກບ່ອນຢູ່ນຳກັນ ຈັ່ງຊັ້ນຕົວະ. ນັ້ນແຫຼະ ກໍສ້າງມາໂລດ ເຮັດຈັ່ງໃດມັນກໍຕ້ອງຈາກກັນຢູ່ແລ້ວ ມັນຊິຮັກກັນສ່ຳໃດດຽວນີ້ ມັນຊິຮັກສ່ຳໃດວະ? ຖ້າບໍ່ຍອມເຫັນຄວາມຈິງຕົວນີ້ ຍອມຮັບຄວາມຈິງ ບໍ່ຝຶກຫັດຕົວເອງຕອນນີ້ ມັນຈະໄປຝຶກຍາມໃດເດ? ຝຶກບາດຕາຍ ມັນຈະໄປຕາຍເປັນໝາຢູ່ເຮືອນເຂົາເນາະ. ຕາສິນຊິຕາຍກ່ອນຮິບໂປ ຫຼືຊິຮິບໂປຕາຍກ່ອນ? ຖ້າເຈົ້າຄິດຮອດຮິບໂປ ເຈົ້າຊິໄປເກີດເປັນເຫັບໝາເດ້ ຊິວ່າເຂົາ ຈັ່ງຊັ້ນແຫຼະ. ມັນເປັນຫ່ວງກັນ ມັນຈະໄປລະ ຈິດຕິດທີ່ໄຫນ ຄືຄິດເຖິງທີ່ໄຫນ ຕົວນັ້ນແຫຼະເປັນທີ່ຮອງຮັບ ເປັນພາບທີ່ເຈົ້າຂອງຄິດເຖິງເດີ ນັ້ນແຫຼະ. ສັນຍາຈຳພາບ ຈຳຮູບ ເຫັນບໍ່ນັ້ນ? ນັ້ນແຫຼະ ອາໄສຮູບ ຈິເຈ ຈິດທຳມະດາກໍວ່າງຂອງມັນຢູ່ແລ້ວ ເຈໝາຍເຖິງຄິດ ເຈດຕະນາຄິດໄປເຖິງ ລຸນີ້ໝາຍເຖິງຮູບ ເຫັນບໍ່? ຄິດເຖິງຮູບພາບເຮືອນເຈົ້າຂອງ ເມຍເຈົ້າຂອງ ແມ່ນບໍ່ລະ? ຈັ່ງຊັ້ນແລ້ວ ພໍດີໃຈຂາດ ພຸ້ນໄປໝ່ອງຫັ້ນແລ້ວກ່ອນແລ້ວເດ້ ຕົວຈິດໄປພຸ້ນລະ ນັ້ນແຫຼະ ໄປຈັບພຸ້ນຈັບພີ້ ເຂົາບໍ່ເວົ້ານຳຕິ. ສົມມຸດວ່າໄປຕາຍຢູ່ໝ່ອງອື່ນ ກໍໄປພຸ້ນລະສາກ່ອນ ຮຽກວ່າລະ ເກີດເລີຍເດ້ ຊິບອກໃຫ້ ພໍເຂົ້າໄຂ່ເຫົາໄດ້ກໍເຂົ້າ ເປັນໄຮໄດ້ກໍເປັນເດ້ພວກນີ້ ເປັນໄຮກໍຍັງວ່າອາຍຸ 7 ມື້ໜຶ່ງນະ ນັ້ນແຫຼະ. ຄວາມບໍ່ສົມບູນມູນພ້ອມໃນໄຂ່ ໃນຄັນ ຄັນໝາຍເຖິງອາດຈະເປັນ ຖ້າສົມບູນ ຄັນຂອງໝາມັນຈັກມື້ດອກ 7 ມື້ນີ້ແຫຼະ ໝາຍເຖິງເກີດເປັນກ້ອນເນື້ອເປສີຂຶ້ນມາ ເປັນຮູບເປັນຮ່າງຂຶ້ນມາ ແລ້ວມີຊ່ອງຫົວໃຈເຂົ້າໄປເລີຍເດ້ນັ້ນ 7 ມື້ເດ້ ບໍ່ຄືຄົນ ຄົນມັນ 1 ເດືອນກັບ 15 ມື້ເດ້ ຄົນ 1 ເດືອນກັບ 15 ມື້ ສາມາດຈະຈຸຕິຈິດວິນຍານເຂົ້າໄດ້ເລີຍນະ ໝານີ້ຢູ່ 7 ມື້ ປະມານນີ້ແຫຼະ ສ່ວນໄຮເຂົ້າເລີຍເດ້ ເຫັບເຫົາມື້ນີ້ ເຂົ້າໄດ້ເລີຍ ເຂົ້າໄປຈຸຕິຈິດໃນ ຂອງກຳເນີດມັນມີສີ່ຢ່າງແລ້ວນະ ຄັນທັບພະ ໝາຍເຖິງເກີດໃນຄັນ ເກີດໃນທ້ອງພໍ່ແມ່ນັ້ນນະ ເກີດໃນທ້ອງແມ່ນັ້ນນະ ເລີຍເອີ້ນຄັນທັບພະ. ໂອປາຕິກະ ຄືອຸບັດຂຶ້ນເລີຍ ເທວະດາ ເປລດ ສັດນະລົກ ຈັ່ງຊີ້. ອັນທະຊະ ເກີດໃນໄຂ່ ພວກໄກ່ ພວກເປັດນີ້ແຫຼະ ເຫົາ ນີ້ແຫຼະ ເຫົາແລ້ວກໍ ຫຼືຊິໄປເກີດເປັນແມງດາ ເຫັນວ່າໄຂ່ມັນສາກຫຼາກຢູ່ ພວກເຄີຍທຳກຳນຳກັນ ເຫັນບໍ່? ມັນຊິຈຸ້ມກັນໄປເດ້. ແມງດາໄຂ່ແມງດາເປັນແຜງຢູ່ ເຫັນບໍ່ລະ? ນັ້ນແຫຼະ ອັນທະຊະ. ແຕ່ວ່າສັງເສຊະນີ້ ບ້າເອີຍ ສົກກະປົກກວ່າໝູ່ເດ້ ພວກນີ້ໄປຢ່າງຊ້າໆເດ້. ເຫຼື້ອມເຂົ້າໄປນຳນ້ຳຄຣ້ຳ ນ້ຳຄຮ້າ ນ້ຳເມືອກອີ່ຫຍັງຕ່າງໆ ທີ່ຕາມນ້ຳເນົ່ານັ້ນນະ ຍຸບຍິບ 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 ຢູ່ແດງໆ ພີນັ້ນນະ. ບາງໂຕກໍເປັນຍາວໆ ຍືດໆ ຖ້າລອງເອົາຫຍັງຂີດ ເຄື່ອງກໍຂາດອອກເດ້ ໄປຕໍ່ເດ້ ພວກນີ້ ສັງເສຊະ ຈັ່ງຊັ້ນ. ອັນກຳເນີດເປັນແບບນັ້ນ. ອັນມາທຳບຸນໄວ້ຫຼາຍໆ ມາເຄີຍທານ ມາເຄີຍສ້າງວັດສ້າງວາໄວ້ຫຼາຍໆ ມັນບໍ່ຄິດເຖິງ. ເຫັນບໍ່? ຄົນທຳບຸນຫຼາຍໆ ຄົນໃຫ້ທານໄວ້ຫຼາຍໆ ບໍ່ທັນວ່າບຸນດອກ. ຄືເວົ້າງ່າຍໆ ຄືຈັ່ງຕາເຮົາເຫັນວ່າມາເຮັດນຳວັດນຳວາ ເຮັດຈັ່ງຊັ້ນຈັ່ງຊີ້ ແຕ່ວ່າໃຈຈັກມັນຊິຄິດແນວໃດເດ້. ນັ້ນແຫຼະ ຈັກໃຈມັນຄິດແນວໃດ. ມານີ້ກໍມາມັກຜູ້ສາວໃນນີ້ກໍມີເດ້ເນາະ. ວ່າຊັ້ນແຫຼະ ພວກມາມັກຜູ້ບ່າວໃນນີ້ກໍມີເດ້. ພວກມາຫາເອົາຜົວເອົາເມຍຢູ່ໃນນີ້ກໍມີເດ້. ຈັ່ງຊັ້ນແຫຼະ ມັນຄົນລະກະເປົາກັນເດີ ແນວໝູ່ນັ້ນ. ວ່າ ຄຳວ່າພະນິບພານ ມັນບໍ່ເປັນຕາເວົ້າຫຼິ້ນດອກ ມັນບໍ່ແມ່ນແນວເວົ້າຫຼິ້ນເດ້. ຈຳຕ້ອງຖິ້ມທຸກຢ່າງ ຖິ້ມໃຫ້ເບິດ ຕ້ອງບໍ່ຄິດນຶກເຖິງຫຍັງເລີຍເດ້. ຂະໜາດນັ້ນແລ້ວ ຈັ່ງວ່າຝຶກເອົາໂຕອອກຈາກບ້ານ ຝຶກເອົາໂຕອອກຈາກຄວາມສຳພັນໃນບ້ານ ໃນເຮືອນ ໃນຍາດ ໃນພີ່ນ້ອງ ໃນຜົວ ໃນເມຍ ໃນລູກ ໃນຫຼານ ຝຶກເອົາໂຕເອງອອກມາຕົວະ. ຕາມັນຍັງເຫັນຢູ່ແງະ ນັ້ນນີ້ຄືເກົ່າ ຫູມັນຍັງໄດ້ຍິນຢູ່ແໝເນາະ. ຕາກໍຍິນ ຫູກໍຍິນ ໄຫ້ແວ່ຂຶ້ນ ງວກປັບນະ. ຖ້າເດັກນ້ອຍມັນຕີກັນ ໄຫ້ແວ່ຂຶ້ນ ຖ້າແມ່ນອີກຜູ້ໜຶ່ງມາຕີນະ ສູນໃສ່ອັນລູກຜູ້ອື່ນ ມາຕີລູກຫຼານເຈົ້າຂອງເດ້ ວືໃສ່ພຸ້ນ ທຳມະດາ. ຖ້າເປັນສຽງສຸວ່າມັນດັງປຸກເລັກ ຮະ ມັນຕົກແລ້ວບໍ ແລ່ນໃສ່ໂລດເດ້ບາດນີ້ເນາະ. ເລັວບໍ່ຈິດນັ້ນ ເລັວເດ້ ກາຍກໍງວກປັບນຳໂລດ. ມັນວັດຕາສິນ ເຈົ້າເອົາມັນຂຶ້ນຄໍດີໆ ຕິກລິກຂຶ້ນ. ໂອ້ຍ ມາເກີດໜ້າລາຜົມນີ້ວ່າຊັ້ນ ຈັບດີໆເດີ ລູກກັບຫຼານຢູ່ເທິງຄໍ. ເປັນຈັ່ງໃດ ຈັບດີໆຢູ່ບໍ່? ດຽວມັນກໍຫຍຸ້ມຫົວຢູ່ວ່າຊັ້ນ ທາງນີ້ກໍເນັກຈັບຂາມັນຢູ່ວ່າຊັ້ນ. ຈັບເບິ່ງພຸ້ນເບິ່ງພີ້ດີໆເດີວ່າຊັ້ນ. ໂອ້ ເປັນຕາໄປດອກ ໄປປ່າຫິມະພານຕິ. ນັ້ນແຫຼ້ວ ແມ່ນທຳມະດາວ່າຊັ້ນເດ ມາໃຫ້ແຕ່ລະຄົນນະ ຫຼືພວກພິກສຸນັກບວດທັງຫຼາຍ ພວກຢາກບວດນັ້ນນະ ຢ່າໄປບວດຢູ່ບ້ານ. ແມ່ນສຳນັກເຈົ້າຊິປະຕິບັດດີຢູ່ຕິດບ້ານເປັນຈັ່ງໃດກໍຊ່າງ ມັນຕາເຫັນຢູ່ນີ້ແໝ ມັນຈັ່ງຫັນຢູ່ ແມ່ນບໍ່? ເຂົາມາວັດບໍ່ນໍມື້ນີ້ແນ່ ຍັງຕາຍັງລົກເລັກຫຼຽວເບິ່ງກັນຢູ່ເດ້ ແມ່ນບໍ່ແທັກຊີ? ແຕ່ແທັກຊີບວດ ມັນກໍຍັງໄປເອົາມາແຕ່ພູຫຼົ່ນ. ມຶງເອົາອີ່ຫຍັງສອນເຂົາ? ມຶງວ່າ ໂອ້ຍ ຄັນເຮົາແຕ່ງງານກັນ ເຮົາຊິໄປນິບພານນຳກັນ ມຶງວ່າຢູ່ບໍ່? ຟ້າວສຶກໄປເອົາວ່າຊັ້ນແມ່ນບໍ່? ຈັ່ງຊັ້ນລະ ສຸດຖີບກັນວ່າເລີຍ ອີຂີ້ກ້ຽມ ອີຂີ້ກ້ຽມຂາວ ຈັ່ງຊີ້ຫວາ? ຈັ່ງຊັ້ນລະ ທຳທ່າເອົາທຳມະໄປຫຼໍ່ເຂົາເນາະ. ແທ້ໆມັກເຂົາເດ້ນະ. ໂອ້ຍ ມັນຕົວະກູບໍ່ໄດ້ດອກ. ທຳທ່າສອນ ທຳທ່າສະແດງ ທຳທ່າຕັ້ງແທ້ຈີບເຂົາ ຈົນໄດ້ເອົາພຸ້ນລະໄປເນາະ. ເຫັນບໍ່ ມັນໄດ້ທາຍາດບໍ່ບາດນີ້? ເປັນຕາຖິ້ມໄດ້ຢູ່ບໍ່ລະແທັກຊີ? ເທື່ອດຽວມັນກໍຜັດໜ້າແປ້ງຫຼິ້ນ ເທື່ອດຽວກໍແລ່ນຕຳພຸ້ນຕຳພີ້ເນາະ. ຍິ່ງຈ້ອງເຂົ້າໄປເທົ່າໃດ ພາບຄວາມໜ້າຮັກ ເຫັນບໍ່ນີ້? ພາບແຫ່ງຄວາມໃຄ່ນີ້ ຄວາມໃຄ່ ຄວາມໜ້າຮັກຫັ້ນນະ ຕຳຕິດຕາເກົ່າໆເດ້ ແມ່ນບໍ່ລະ? ແລ່ນຕຳພຸ້ນປຸກໆປັກໆ ຍິ່ງມັນເວົ້າຫົວເລາະຕໍ່ກະຊິກ ຮ້ອງເພງອັນນັ້ນອັນນີ້ນີ້ ໂອ້ຍ ຍິ່ງຄັກ. ນັ້ນແຫຼະ ມັນຄິດວ່າຊິໄປໄດ້ຢູ່ບໍ່ແນວຈັ່ງຊັ້ນ? ພວກຜູ້ຍິງຫັ້ນຄັກກວ່າຜູ້ຊາຍຢູ່. ອັນເລື່ອງຄວາມຜູກພັນ ມັນໃຫຍ່ເຖົ້າໃກ້ຊິຕາຍໄປ ກໍຍັງກຸມໄປປ້ອນເຂົ້າມັນຢູ່. ແຕ່ກີ້ກໍຍັງວ່າຫຍ້ຳກ້ວຍໃສ່ເຂົ້າເນາະ ຍັງຫຍ້ຳເຂົ້າໃຫ້ມັນເດ້ ເພິ່ນກໍບໍ່ຍ່ອຍໃຫ້ ເລື່ອມເຂົ້າໄປໃນໜັງແລ້ວຍ່ອຍໃຫ້ເລີຍ ນອນຢູ່ຫັ້ນລະລະ ເອົາເຂົ້າລູບໄປນຳແຂ້ງນຳຂາມັນ ໃຫ້ມັນຍ່ອຍເຂົ້າເລີຍ ຂະໜາດນັ້ນເດ້ພວກຜູ້ຍິງ. ເພາະຊັ້ນຊິວ່າພະນິບພານຈຳຕ້ອງເດັດດ່ຽວເດັດຂາດ ຕ້ອງຖິ້ມທຸກຢ່າງໄຮ້ເຫດ ບໍ່ມີຜົນເລີຍ ຄືບໍ່ຄິດເດ້ ນັ້ນແຫຼະຢຸດເຫດ ຄືການຄິດ ຢຸດຄິດ. ເຮົາຈຶ່ງວ່າມາຝຶກ ຈະໄປຢູ່ບ້ານ ພວກບວດແລ້ວຄິດຮອດບ້ານ ຈັ່ງຊີ້ ແຕ່ມັນຊິແລ່ນໄປອີ່ຫຍັງ ໄປອ້າງຄົນເຮັດຫຍັງເນາະ? ຊິໄປອ້າງຄົນວ່າເຈົ້າຂອງໄດ້ຢູ່ໝ່ອງຈັ່ງຊັ້ນຈັ່ງຊີ້ເດ້ ໄປຄຸຍວ່າ ໂອ້ຍ ອາຈານດັງວ່າເດ້ ຈັ່ງຊັ້ນແຫຼ້ວ ຈັກນຳຊິສຶກໄປຂາຍປີ້ງໄກ່ອີກຢູ່ບໍ່ຈັກ ຊື່ວ່າຢ່າລືມຈ້ະ ຄູບາທີ່ຊື່ວ່າໃດກໍ ອັນນະ ຄູບາໄຊ ຄູບາໄຊປີ້ງໄກ່ ອັນຫຍັງ ເຂົ້າສວນກວາງ ຈະສຶກໄປຂາຍປີ້ງໄກ່ອີກເດ້ ເຫັນບໍ່ລະ? ຈັກຊິແລ່ນໄປຫຍັງໃກ້ໆບ້ານ ກໍຍັງວ່າຈະໄປຢູ່ໃກ້ບ້ານ ຖ້າມັນຊິເອົາມາທາງນີ້ແລ້ວ ສຶກໄປຂາຍປີ້ງໄກ່ເທື່ອໜຶ່ງແລ້ວເດ້ ໄປບໍ່ລອດ. ຈັ່ງຊັ້ນລະ ຄົນບໍ່ມີບາລະມີ ເຮັດອີ່ຫຍັງກໍບໍ່ຂຶ້ນດອກ ເຈົ້າຂອງບໍ່ສ້າງ ໄປທາງໃດກໍອົດຢາກ. ມາສ້າງ ມາພາວະນາເອົາຕົວະ. ຄົນທີ່ມີພາວະນາ ໃຈທີ່ສະຫງົບ ມັນເກີດເປັນບຸນ. ບຸນອັນເກີດຈາກການພາວະນາ ມັນເປັນບຸນອັນບໍລິສຸດ ເປັນບຸນອັນ ຖ້າຊິປຽບທຽບນະ ດຸດດັ່ງທອງຄຳເດ້. ການໃຫ້ຜົນຂອງກຳນີ້ ໃຫ້ວັນນີ້ຂະນະນີ້ ໃຫ້ຊົ່ວໂມງໜ້າ ໃຫ້ຄືນໜ້າ ຫຼືວ່າໃຫ້ພຸ້ງນີ້ມະຮືນນີ້ໄຫຼໄປຈົນຮອດເປັນກັບເປັນກັນ ເປັນອະສົງໄຂໜ້າກໍເປັນໄປໄດ້ເດ້. ແຕ່ວ່າຖ້າເຮົາພາວະນາ ຈິດສະຫງົບເຢັນລົງແລ້ວ ຈິດຕັ້ງໝັ້ນເຢັນລົງແລ້ວ ປະກອບກັບການເຮົານັ້ນເຮັດຫຼາຍໆຢ່າງ ບໍ່ວ່າຊິສວດມົນ ເຮົາສວດມົນນີ້ ເຮົາສວດຄຳສອນພະພຸດທະເຈົ້າ ໝາຍຄວາມວ່າເຮົາເປັນກະບອກສຽງແທນຄຳເທດຂອງພະພຸດທະເຈົ້າເດ້ນັ້ນນະ. ເຈົ້າກຳນາຍເວນເຂົາໄດ້ບຸນໄປມາ ພາວະນາກໍໄດ້ບຸນອັນເກີດຈາກການພາວະນາ ເປັນຕາມລຳດັບຂອງມັນລະ. ບັດນີ້ກໍຄ່ອຍໆອະໂຫສິກຳຊຶ່ງກັນແລະກັນໄປເລື້ອຍໆ ເລື້ອຍໆຕົວະ. ເຈົ້າກຳນາຍເວນກໍຄ່ອຍຖອດ ຄ່ອຍຖອນອອກໄປເລື້ອຍ ຖອນອອກໄປເລື້ອຍ. ທີ່ຄວາມຈິງເຂົາບໍ່ມານັ່ງເຝົ້າເຮົາດອກ ເຂົ້າໃຈບໍ່? ເຂົາບໍ່ມາເກາະຕິດເຮົາດອກ ຢູ່ໃຜຢູ່ມັນ. ແຕ່ວ່າເຖິງເວລາໃຫ້ຜົນຊຶ່ງກັນແລະກັນ ມັນກໍມາດອກ ແນວໝົດນັ້ນ. ບັດນີ້ເຂົາໄດ້ບຸນຫຼາຍເຂົາແລ້ວ ເຂົາກໍຢູ່ແຕ່ເຂົາພຸ້ນແຫຼະ ແຕ່ວ່າເຮົາອຸທິດບຸນສົ່ງບຸນໄປ ແຜ່ເມດຕາໄວ້ ມັນກໍໄປ ຫຼືເມື່ອເຖິງເວລາມາເອົາ ມັນກໍມາເອົາຄືກັນເດ້ລະ. ເຖິງເວລາມັນໃຫ້ຜົນຊຶ່ງກັນແລະກັນ ແຕ່ວ່າບັດນີ້ບຸນເລີຍເປັນເກາະປ້ອງກັນເຮົາເອງ ໂດຍສະເພາະຄວາມພາວະນານີ້ແຫຼະ ຄືເຮົາຊົງຊານຈະເລີນຊານ ເໝືອນກັບວ່າເປັນວົງກົມໃນວາໜຶ່ງຂອງເຮົາເອງ ຄືເຮົາຢູ່ໃນລູກແກ້ວທາງໃນນີ້ແໝ ແຕ່ແມ່ນມານທັງຫຼາຍ ເພິ່ນວ່າມານທັງຫຼາຍກໍບໍ່ແມ່ນ ກໍສິ່ງທີ່ຕົວເອງເຮັດໄວ້ນັ້ນແຫຼະ ເວລາມັນມາໃຫ້ຜົນ ມັນວຶບມານີ້ ກໍບໍ່ອາດສາມາດເຂົ້າມາທຳລາຍໄດ້ ໃຫ້ຜົນບໍ່ໄດ້ ໃຫ້ຜົນກັບກາຍເຮົາບໍ່ໄດ້ ໃຫ້ຜົນກັບໃຈເຮົາບໍ່ໄດ້ ເພາະໃຈເຮົາຕອນເຮົາບໍ່ຄິດ ມັນເກີດຄວາມສະຫງົບ ແລ້ວຈິດມັນຕັ້ງໝັ້ນ ເກີດກາຍເປັນສະມາບັດ ຫຼືຜົນແຫ່ງສະມາບັດ ມັນຊິຮັກສາເຮົາເອງດອກ. ເໝືອນກັບເຮົາຢູ່ໃນລູກແກ້ວຫັ້ນນະ ນັ້ນແຫຼະ. ບາດນີ້ ເຮັດຈັ່ງໃດກໍບໍ່ໄດ້ ເອົາບຸນດີກວ່າເວີຍ ແນ່ ກໍຄ່ອຍອະໂຫສິກຳອອກໄປ ອອກໄປ ອອກໄປເລື້ອຍໆ ເລື້ອຍໆ ຕົວະ ນັ້ນແຫຼະ. ບາດນີ້ເຮົາໄປຢູ່ບ້ານ ສົມມຸດວ່າຢູ່ບ້ານ ໝູ່ພວກກໍມາຫາ ບໍ່ມາຫາກໍໂທເຂົາມາຫາເນາະ. ດຽວກໍຍາດຄົນນັ້ນມາ ເປັນໃດໝ່ຳ ວ່າເດ້ນະ ເປັນຕາຢູ່ໄດ້ບໍ່ລະ ມັນວືດໄປທາງນັ້ນໂລດນີ້. ເອົາດົນໆເດີ ຊັ້ນ ທາງໜຶ່ງມັນຂວາງກັນຢູ່ເດ້ ເອົາດົນໆເດີ ວ່າ ຕັ້ງແຕ່ມັນຢາກສຶກລະເນາະ. ຍິ່ງປະເພດວ່າຊິສຶກເມື່ອໃດນໍນີ້ ໂອ້ຍ ຢາກກົວດຽວນີ້ຊ້ຳ ແຮ່ງໄປເລັວເດ້. ອັນນັ້ນຈັ່ງວ່າຄົນຄຸ້ນເຄີຍຢູ່ບ້ານ ຢ່າໄປຢູ່ໃກ້ ເຂົາເອີ້ນປະລິໂພດ ປະລິໂພດນີ້ຫຼາຍຢູ່ເດ້. ກັງວົນດ້ວຍມານດາບິດາມັ້ງ ກັງວົນດ້ວຍຍາດລຸງປ້າອາເອົາ ໂອ້ຍ ໄລ່ໄປໂລດ ຍາດພີ່ນ້ອງ ກັງວົນດ້ວຍໝູ່ພວກເພື່ອນຝູງ ກັງວົນດ້ວຍສັດລ້ຽງ ກັງວົນດ້ວຍສິ່ງທີ່ເຄີຍຜູກພັນມາກ່ອນ ກັງວົນເບິດເດ້. ກັງວົນແມ້ກະທັ່ງໝ່ອງຫາກິນເດ້. ຄືຄົນເຄີຍໄປຫາເກັບເຫັດໝ່ອງຫັ້ນໝ່ອງນີ້ ຫາຟືນ ຫຼືຫານັ້ນນີ້ໝ່ອງຫັ້ນໝ່ອງນີ້ ນັ່ງໄປນັ່ງມາມັນກໍຄິດເຖິງໝ່ອງເຄີຍໄປເກັບເຫັດເດ້. ກັງວົນດ້ວຍຫຼາຍໆຢ່າງນັ້ນແຫຼະ ກັງວົນ ບາງທີເພິ່ນມີສານນ້ຳ ບໍ່ນ້ຳ ອີ່ຫຍັງຕ່າງໆນີ້ ກໍຄົນຄຸ້ນເຄີຍມາຕັກນ້ຳນີ້ ດຽວເຫັນໃຈມັນກໍຄິດໄປໂລດເດ້ເນາະ. ຈັ່ງຊັ້ນແລ້ວ ປະລິໂພດ 16 ຢ່າງພຸ້ນລະໄປ ຫຼາຍຢູ່ດອກ ຫຼາຍກວ່າ 16 ຢູ່. ແລ້ວ ນັ້ນແຫຼະ ຈຶ່ງວ່າພວກຢາກບວດ ຖ້າຢາກອັນນັ້ນ ເພື່ອນພວກເຈົ້າຊິບວດນັ້ນ ໃນເດືອນໜຶ່ງກໍຊ່າງ ມັນກໍຊິໄດ້ມີອີ່ຫຍັງທີ່ມາກກວ່າກັນຢູ່ດອກ. ເພາະຄວາມຄິດມັນບໍ່ໝູນໄປທາງນອກ. ແມ່ນຢູ່ນີ້ ມັນກໍຍັງມີເຄື່ອງຢູ່ ແລ້ວກໍເບິ່ງໝູ່ເບິ່ງພວກ ແລ້ວກໍ ເຂົາເຈົ້າຄືນິ່ງຢູ່ ອັນນີ້ຢູ່ ມັນກໍເກີດກັນລະຍານະມິດຫຼາຍໆ ສິ່ງແວດລ້ອມນັ້ນແຫຼະ ເຮັດໃຫ້ເຮົາສຳລວມໄປນຳເຂົາ. ນັ້ນແຫຼະ ຈັ່ງວ່າ ຄືເວລາສັນເຂົ້າ ເຮົາເປັນຫຍັງຄືເນັ້ນ ຢ່າໃຫ້ຜ້າຕົກເດ້. ໝາຍຄວາມວ່າໃຫ້ຢູ່ໃນກາຍເຈົ້າຂອງເດ້ນີ້ ບໍ່ວ່າຊິນອກ ບໍ່ວ່າຊິໃນ ບໍ່ໃຫ້ຜ້າຕົກ. ບໍ່ແມ່ນໃຫ້ລົດຊາດອາຫານຢຽບຫົວ ເຂົ້າໃຈບໍ່ລະ? ເນີ້ຍ ເລີຍເອີ້ນວ່າລະວັງໂຕຢູ່ຕະຫຼອດ. ສັນເຂົ້າໄປ ສັນເຂົ້າໄປ ຖ້າຜ້າຕົກນີ້ຟ້າວດຶງຂຶ້ນມາປັບໂລດນີ້ ມັນກັບມາຫາໂຕເອງແລ້ວ ເຂົ້າໃຈບໍ່ນີ້? ມັນກັບເຂົ້າມາໃສ່ຄວາມຮູ້ສຶກໂຕເອງປັບໂລດ. ມັນຄືໝ່ອງອື່ນເດ້ ເຮົາເຫັນຢູ່ ແກ່ໃສ່ເລີຍ ສະໃສ່ເລີຍ ເຫື່ອສັດ ເຫື່ອແຕກ ເຫື່ອແຕນເນາະ. ໄດ້ຂາໄກ່ມາກັດ ກະຊາກ ຫຍ້ຳຄວາບຄວາບຢູ່ ສີກຊີ້ນຢູ່ວ່າຊັ້ນ ຫ່າມຶງເອີຍ. ຂາໄກ່ ປີ້ງໄກ່ ມັນສີກເອົາ ມັນບໍ່ແມ່ນເດີ. ແມ່ນວ່າໃຫ້ລະວັງ ຕ້ອງພິຈາລະນາອາຫານປັດຈະເວກຂະນະເດ້. ສະຕິສັງຂະໂຍນີ້ ຄືວ່າເຮົາຊິອາສັນອາຫານບິນທະບາດນີ້ເພື່ອຫຍັງ? ເພື່ອຍັງອັດຖະວາຂຶ້ນໄປ ເພື່ອລະງັບຄວາມເຈັບປວດ ຄວາມຫິວກໍວ່າໄປນັ້ນແຫຼະ. ເພິ່ນເລີຍໃຫ້ເຮັດເປັນຄຳໆ ພວກຜັກ ພວກຜົນລະໄມ້ ມື້ນີ້ກໍຕ້ອງເຮັດໃຫ້ເປັນຂອງທີ່ສົມຄວນສາກ່ອນ. ຜູ້ເຂົາເຈົ້າກັບປິ ເຂົາເຈົ້າກໍກັບປິດອກ ກັບປິຍັງພັນເຕ ພັນເຕໄປເລື້ອຍໆໂລດ ຜູ້ນັ້ນກໍເລີຍ ອັນນີ້ສົມຄວນແລ້ວ ອັນນີ້ສົມຄວນແລ້ວກໍວ່າໄປ ແລ້ວ ບໍ່ແມ່ນແລ້ວເຂົ້າໂພດມາແຫ້ນຕວາດໆ. ຜູ້ໄຫວກໍບໍ່ໃຫ້ແຫ້ນເດ້ເນາະ. ເພິ່ນຄິດແນວນີ້ບໍ່ແມ່ນເດ້ ແຕ່ວ່າເຂົາຝານມາໃຫ້ແລ້ວລະ ເຂົາເຮັດສົມຄວນມາດີແລ້ວ ເຂົາຝານມາແລ້ວແຫຼະ. ແຕ່ບາງທີເຂົາກໍບໍ່ຝານກໍມີຢູ່ ໝາກມ່ວງກໍບໍ່ໃຫ້ແຫ້ນເດ້. ຈັ່ງຊັ້ນແຫຼະ ບໍ່ແມ່ນມາແຫ້ນຕວດໆເດີ. ນັ້ນແຫຼະ ຈັ່ງວ່າຖ້າເຮົາຢູ່ຫ່າງບ້ານອອກມາແລ້ວ ກັບເບິ່ງຂໍ້ວັດປະຕິບັດ ຂໍ້ເບິ່ງຜູ້ເຂົາເຈົ້າເຮັດກ່ອນ ເຂົາເຈົ້າເຮັດຈັ່ງໃດ ເຂົາເຈົ້າພານິ່ງກໍນິ່ງນຳເຂົາເຈົ້າ. ຖ້າຢູ່ບ້ານມັນຢາກນິ່ງກໍຢາກນິ່ງ ແຕ່ວ່າຜູ້ຮູ້ຈັກມັນຖາມເດ້ ມັນກໍຢາກຕອບກັນເດ້ເນາະ. ແຕ່ວ່າໃຫ້ຫ່າງອອກ ຢ່າໄປຢູ່ໃນສະຖານທີ່ທີ່ຕົວເອງຄຸ້ນເຄີຍ ມັນກັງວົນຫຼາຍຢ່າງ ປະລິໂພດ ຄວາມກັງວົນກັບຍາດພີ່ນ້ອງ ຄວາມກັງວົນກັບໝູ່ພວກ ກັງວົນຮອດສັດລ້ຽງ. ເອົ້າ ຄົນເຄີຍລ້ຽງໝາ ໝາມາຫາເດ້ເນາະ. ຈັ່ງຊັ້ນແຫຼະ ມັນກໍມາຫາຂອງມັນ. ມັນກໍຈື່ໄດ້ພຸ້ນ ຄວາມຄິດມັນໄປນັ້ນນີ້ກັບໝາແລ້ວ ເອົາໄປມາເຖິງຫ່ວງແຕ່ໝາແລ້ວ ຍາມເວລາເອົາເຂົ້າເອົານ້ຳກໍຈົ່ງໄວ້ໃຫ້ໝານຳເດ້. ນັ້ນ ຈັ່ງຊັ້ນແລ້ວ ປະລິໂພດບໍ່ລະ ກັງວົນ ເວົ້າບາລີມັນບໍ່ເຂົ້າໃຈດອກ ກັງວົນເລື່ອງນັ້ນເລື່ອງນີ້. ມັນບໍ່ແມ່ນເລື່ອງ ຊິວ່າງ່າຍກໍເໝືອນຍາກ ຈະວ່າຍາກກໍເໝືອນງ່າຍ ພະນິບພານນັ້ນນະ. ຖ້າໄປຄາຄິດຢູ່ມັນກໍຍາກລະ ຖ້າບໍ່ຄິດມັນກໍງ່າຍຕົວະເນາະ. ຖ້າໄປຄາຄິດອີ່ຫຍັງຢູ່ຫັ້ນ ຢຸດຄິດຕົວດຽວໜຶ່ງເດ້ລະ ອະສັງຂະຕະຕົວດຽວ ອະສັງຂະຕະທຳ ຢຸດຄິດໃນສິ່ງທັງຫຼາຍທັງປວງທີ່ມີຢູ່ເດ້. ບໍ່ແມ່ນວ່າບໍ່ມີເດ້ ມີ ແຕ່ວ່າເຮົາບໍ່ຄິດ ນັ້ນແຫຼະ. ເຮົາເວົ້າເລື່ອງໃນໆເຂົ້າໄປອີກຈັກໜ້ອຍ ບາງຄົນເຂົ້າຊານສີ່ກໍເຂົ້າໃຈວ່າເຈົ້າຂອງໄດ້ມັກຜົນ ຢ່າເພິ່ງວ່າເດ້ ບໍ່ທັນໄດ້ແມ່ນເດ້. ບາງຄົນເຂົ້າໃສ່ອະຮູບປະຊານຈັ່ງຊີ້ ຂົ້າສູ່ອາກາສານັນຈາຍະຕະນະ ກໍອັນນັ້ນກໍ ເບິ່ຍ ມັນປານນິບພານນ້ອຍໆເດ້ ເມື່ອຜູ້ບໍ່ຮູ້ຈັກວ່າແມ່ນນິບພານເລີຍພຸ້ນແຫຼ້ວ ພວກນີ້ ເວລາມັນເຂົ້າໄປຂອງມັນແລ້ວ ມັນວ່າງ ມັນໂລ່ງ ແລ້ວມັນກໍຊົງຢູ່ໄດ້ເປັນອາທິດພຸ້ນເດ້ ມັນບໍ່ໄດ້ຄາຍອອກທີດຽວເດ້ ຮູ້ຈັກບໍ່ລະ? ແມ່ນເຮົາອອກມາຢູ່ປົກກະຕິແບບນີ້ແລ້ວນັ້ນ ໂອ້ໂຫ ໂລ່ງວ່າງໄປເບິດເດ້ ບໍ່ໄດ້ເກີດປັນຍາເດ້ຈັ່ງຊັ້ນ ເຂົ້າໃຈວ່າເປັນນິບພານພຸ້ນແຫຼ້ວ ພວກໄດ້ເຂົ້າສູ່ອະຮູບປະຊານກໍຕາມ ຫຼືຮູບປະຊານກໍຕາມ ມັນປຽບສະເໝືອນຄືວ່າເຮົາອອກມາແລ້ວ ເຮົາເຂົ້າໄປຢູ່ໃນຫັ້ນ ດັບປຶບ ຢູ່ກັບຄວາມວ່າງ ວ່າງແບບບໍ່ມີຫຍັງແໝ ຢູ່ກັບຄວາມວ່າງແບບບໍ່ມີຫຍັງ ອັນນັ້ນຄືຊານສີ່ ຫຼືອະຮູບປະຊານກໍວ່າໄປ ພວກເຂົາອະຮູບກໍດີ ໂອ້ຍ ວ່າມັນເປັນນິບພານພຸ້ນເດ້ ມັນວ່າງໂລ່ງໄປເບິດ ເຫັນແມ່ນ ບັດນີ້ອອກມາປຽບດູວ່າຄືນ້ຳແຂງແໝ ມັນກໍຊິຄ່ອຍໆລະລາຍອອກເດ້ ອອກມາທີແລກໃໝ່ໆ ເໝືອນກັບຢູ່ຂ້າງໃນນັ້ນ ເໝືອນກັບຕອນນັ້ນແຫຼະ ວ່າງຢ່າງໃຫຍ່ເລີຍ ເຫັນອີ່ຫຍັງນີ້ໂລ່ງໄປເບິດ ວ່າງໄປເບິດ ນີ້ ມັນບໍ່ແມ່ນແບບນັ້ນເດ້ ມັນບໍ່ແມ່ນແບບນັ້ນ ມັນຕ້ອງວ່າງຈາກສິ່ງທີ່ມີຢູ່ຕ່າງຫາກ ຮູ້ສຶກໂຕເໝືອນເດີມ ອີ່ຫຍັງກໍດີ ບໍ່ແມ່ນເຫັນວ່າມັນບໍ່ມີເດ້ ມັນມີຢູ່ ແຕ່ວ່າມັນບໍ່ນຳເຂົ້າມາຄິດ ແຕ່ວ່າມັນເຫັນຢູ່ ເຂົ້າໃຈບໍ່ລະ? ມັນເຫັນຢູ່ໃນຄວາມ ອັນນີ້ກໍຊິເກີດ ອັນນີ້ກໍຊິດັບ ອັນນີ້ກໍເກີດມາຕາຍ ນີ້ມັນເຂົ້າໃຈຢູ່ ມັນມີຢູ່ ແຕ່ວ່າມັນບໍ່ດຶງເຂົ້າມາຄິດ ຮູ້ຈັກບໍ່ລະ? ມີຢູ່ ມັນບໍ່ມີໃນໃຈ ແຕ່ວ່າມັນເຫັນຢູ່ໃນອະນິດຈັງອະນັດຕາ ນັ້ນແຫຼະ. ໂອ້ຍ ເດີນຈົງກົມກໍເດີນໂລ່ງວ່າງຄືຫຍັງນີ້ເດ້ ບໍ່ທຳມະດາເດ້ ອັນນັ້ນແຫຼະ ເພິ່ນຈັ່ງວ່າ ຖ້າແມ່ນອອກມາແລ້ວ ໃຫ້ໃຊ້ການພິຈາລະນາໃຄ່ຄວນ ທີ່ຫຼາຍໆຄົນ ທີ່ວ່າ ຈັກແມ່ນຫຍັງຄິດເບິດມື້ ກໍປ່ອຍມັນຄິດໂລດ ຖ້າບໍ່ຄິດມັນຊິມີປັນຍາບໍ່? ມັນຊິເຫັນບໍ່? ກໍປ່ອຍມັນຄິດໄປ ຢ່າຫ້າມມັນ ເມື່ອມັນມີກຳລັງແລ້ວ ມັນເປັນອີກແບບໜຶ່ງ ນີ້ເຮົາບໍ່ທັນມັນ ຖ້າຜູ້ໃດອອກຈາກ ມັນຊິເຜີເຂົ້າໄປເອງດອກ ຜູ້ບໍ່ທັນຊຳນານ ເຜີເຂົ້າໄປໃນຊານສີ່ ເວລາອອກມາປຸບ ແບບຕັ້ງອັນໃດອັນໜຶ່ງຂຶ້ນມາເລີຍ ພິຈາລະນາເລີຍ. ບາງຄົນກໍພິຈາລະນາເດ້ ເກສາ ຜົມ ໂລມາ ຂົນ ນະຂາ ເລັບ ທັນຕາ ຟັນ ຕະ ໂຈ ນັງ ມັງສັງ ເນື້ອ ນາ ຫາ ຮູ ອະທິ ເອັນ ກະດູກ ມັນເຊື້ອໃນກະດູກ ມັນຟັກ ກັງ ມ້າມ ຫົວໃຈ ຫົວໃຈ ທີ່ເວົ້າໄປນີ້ ມັນຊິເກີດພາບເຮົາພ້ອມເດ້ ພັບໆໆໆໄປພ້ອມເດ້ນີ້ ຈົນພຸ້ນລະ ນ້ຳມູດນ້ຳຄູດນີ້ກໍເປັນປຶບອອກມາໂລດ. ບັດນີ້ເຮົາແຍກຍ່ອຍເຂົ້າໄປອີກ ຜົມມີໂດຍປະມານ 9 ລ້ານເສັ້ນ ກໍວ່າຂົນມີປະມານເທົ່ານີ້ເທົ່ານີ້ ກໍໄລ່ໄປຕິບັດນີ້ ກະດູກຂໍ້ເລັກຂໍ້ນ້ອຍກໍໄລ່ໄປ ກະດູກຂໍ້ຕໍ່ຂອງຜູ້ຍິງມີເຈັດ ຂອງຜູ້ຊາຍມີເກົ້າ ກະດູກຊີ້ໂຄງມີເທົ່ານີ້ ທັງຊ້າຍທັງຂວາ ກໍໄລ່ໄປຕົວະບັດນີ້ ກະດູກກົ້ນກົບ ກະດູກ ເລັບນິ້ວມືມີ 10 ເລັບເທົ້າມີ 10 ລວມກັນແລ້ວເປັນ 20 ກໍວ່າໄປ ແຂ້ວຜູ້ຍິງມີ 28 ແຂ້ວຜູ້ຊາຍມີ 32 ກໍໄລ່ໄປຕົວະບັດນີ້ ໄລ່ເຂົ້າໄປໃນພຸ້ນ ເຍື່ອໃນກະດູກ ໄລ່ເຂົ້າໄປບັດນີ້ ຢ່າປ່ອຍມັນຖິ້ມ ຢ່າປ່ອຍຕົວນັ້ນຖິ້ມ ບໍ່ແມ່ນຢູ່ກັບວ່າງແບບດຶງເຂົ້າມາ ມັນເຂົ້າມາດອກ ປັບມາໂລດ ຊ້ອນໄຊເຂົ້າໄປໃນລະຫວ່າງເຍື່ອໃນກະດູກ ເຍື່ອໃນກະດູກມັນມີເທົ່າໃດລະ ແທັກຊີ ມຶງເປັນໝໍ ເພາະສະນັ້ນ ພວກຮຽນສູງໆ ກູຮຽນຕ່ຳໆເດ້ກູ ໄລ່ໄປຕິແຫຼະ ນ້ຳມູດນ້ຳຄູດຫຍັງກໍໄລ່ ກະດູກມີເທົ່າໃດ 300 ທ່ອນ ອັນບໍ່ລະ ເອັນໃຫຍ່ເກົ້ານ້ອຍ ເອັນຮ້ອຍເກົ້າພັນ ກະດູກມີຢູ່ 300 ທ່ອນ ຫົວກະໂຫຼກຜູ້ຍິງມີຢັກທັງຫຼັງ ພວກນີ້ມັນຈະເປັນປະສາດ ຈັ່ງຊີ້ກໍໄລ່ໄປຕົວະ ຫັ້ນແຫຼ້ວ ໄສ້ຂອງຜູ້ຍິງມີ 28 ຄົດ ໄສ້ຜູ້ຊາຍມີ 32 ຄົດ ກໍໄລ່ໄປ ໄສ້ນ້ອຍໄສ້ໃຫຍ່ ກະເພາະອາຫານເຂົ້າໄປໃນຕັບໃນປອດ ໃນຖົງນ້ຳດີ ກໍຄົວເລ້ມັນຢູ່ໃນຫັ້ນ ແລ້ວຜູ້ໃດຢາກໃຫ້ກະດູກເປັນບາດທາດ ກໍຫຼິ້ນກັບສິ່ງເຫຼົ່ານີ້ເປັນເຄື່ອງຢູ່ ເຂົ້າໃຈບໍ່ລະ? ຜູ້ໃດຢາກໃຫ້ເນື້ອໜັງເອັນກະດູກເປັນພະທາດ ກໍເອົາຕົວນີ້ເປັນເຄື່ອງຢູ່ ກໍຊົງຊານຄືກັນ ແຕ່ວ່າຊົງຊານໂດຍການ ຮຽກວ່າວິຕົກວິຈານຢູ່ໃນເລື່ອງຂອງຮ່າງກາຍເລີຍແໝ ວິຕົກວິຈານຢູ່ໃນເລື່ອງຂອງຮ່າງກາຍ ໄລ່ໄປເດີ ເກສາ ຜົມ ໂລມາ ຂົນ ນະຂາ ເລັບ ທັນຕາ ຟັນ ຕະໂຈ ໜັງ ມັງສັງ ເນື້ອ ນະຫາລຸ ເອັນ ອັດຖິ ກະດູກ ອັດຖິ ມຶນຈັງ ເຍື່ອໃນກະດູກ ວັກກັງ ມ້າມ ມັດຈັງ ຫົວໃຈ ຍັກນັງ ຕະກິໂລມະກັງ ພັງຜືດ ປີກກັງ ໄຕ ໄລ່ໄປເລື້ອຍໆ ມັນຊິເກີດພາບໃນນີ້ນຳເດ້ ປັບ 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 ທີ່ວ່າໄປ ເກີດພາບນຳເດ້ນີ້. ເຫັນໄປບັດນີ້ ແຍກຍ່ອຍເຂົ້າໄປໃນຄວາມລະອຽດຂອງມັນອີກຕົວະ ຊ້ອນໄຊເຂົ້າໄປຕາມເສັ້ນຂົນ ຊ້ອນໄຊເຂົ້າໄປວ່າຜົມ ບໍ່ແມ່ນ 9 ລ້ານ 9 ແສນ ເອົາໄວ້ຖ້າຕອບເດີບາດນີ້ ຜົມຂົນໝູ່ນີ້ເດີ 9 ແສນເດີ ບໍ່ຜິດ. ນີ້ແຫຼະ ກະດູກຊີ້ໂຄງຈັກຊີ້ ຈັກຊີ້ ເຊເວ ປານນັ້ນວ່າຮຽນໝໍ ໂອ້ຍເນາະ ຈັກວ່າໝໍແນວໃດດອກ. ເສັ້ນເລືອດມີຈັກເສັ້ນ? ຈັ່ງຊັ້ນແຫຼ້ວ ຕັ້ງແຕ່ຜູ້ອຳນວຍການໂຮງພະຍາບານກໍຍັງຕອບບໍ່ໄດ້ເນາະ. ມັນມີຜູ້ຂະຫຼາດຕອບຂຶ້ນມາຢູ່ ເຮົາກໍຍັງຢາກຫົວຢູ່ ບໍ່ແມ່ນຫວາ ໂອ້ ວ່າຈັ່ງຊັ້ນແຫຼ້ວ. ແລ້ວວ່າຜູ້ໃດຢາກກະດູກເປັນພະທາດກໍເຮັດຈັ່ງຊັ້ນແຫຼະ ຫຼິ້ນໄປນຳສະລີລະຮ່າງກາຍ ເອົາໃຫ້ເບິດທຸກສັດສ່ວນເລີຍ ໄລ່ເຂົ້າໄປໃນເຍື່ອກະດູກພ້ອມ. ໂອ້ ມັນຈະເປັນຊ້ອນໆ ຊັ້ນໆ ເຂົ້າໄປເດ້. ນັ້ນແຫຼະ ເປັນເຄື່ອງຢູ່. ນີ້ແຫຼະທີ່ເພິ່ນວ່າ ບາງອົງເພິ່ນກໍຢູ່ແບບນີ້ ບາງອົງເພິ່ນກໍຢູ່ດ້ວຍການຊົງຊານ ໜຶ່ງ ສອງ ສາມ ສີ່ ສີ່ ສາມ ສອງ ໜຶ່ງ ໄລ່ກັບໄປກັບມາຢູ່ພໍສ່ຳນີ້. ເປັນແຄ່ເຄື່ອງຢູ່ເພື່ອບໍ່ໃຫ້ຈິດມັນອອກນອກກາຍ. ຕົວນີ້ກໍຈິດຢູ່ໃນກາຍເໝືອນກັນ ຢູ່ໃນເກສາ ໂລມາ ນະຂາ ທັນຕາ ຕະໂຈນີ້ ຢູ່ໃນນີ້ແຫຼະ. ຈັ່ງຊັ້ນລະ ຊ້ອນໄຊເຂົ້າໄປໃນນີ້ ໃນເສັ້ນເລືອດ ເສັ້ນເອັນໃຫຍ່ ເສັ້ນເອັນນ້ອຍ ພໍສ່ຳນີ້ແຫຼະ. ຫຼິ້ນເຂົ້າໄປໃນລະຫວ່າງກລວງໆ ຂອງສະໝອງ. ມີໃຍມີເຍື່ອແນວໃດ ເຂົ້າໄປໄດ້ຮອດໃນຫູພຸ້ນ. ຫູເປັນຂົນໆ ເດ້ ຈັ່ງຊີ້ ເຍື່ອຫູເຮົາຫັ້ນ ໂຕຮັບສຽງນີ້ເປັນຂົນໆ ເດ້ ເປັນຂົນໆ ແລ້ວມີຕ່ອງມອງຂຶ້ນມາເດ້ ແປກປະຫຼາດເດ້. ມຶງວ່າກູເຫັນຢູ່ບໍ່ນີ້? ກູກໍບໍ່ເຫັນເດ້ ແຕ່ວ່າໄລ່ເຂົ້າຄັກໆ ມັນກໍເຫັນຂອງມັນເດ້ລະ. ໂອ້ ມັນເປັນຄືແຜງໂຊລາເຊວ ຊັ້ນໆ ແລ້ວ. ເຂົ້າໄປຄັກໆ ນີ້ ຕາກໍບໍ່ທຳມະດາເດ້ ຕານີ້ມີເສັ້ນຢູ່ໃນຕານີ້ ບໍ່ໃຫ້ກວ່າລ້ານພິກເຊວພຸ້ນແຫຼ້ວ ມັນເລັວເດ້ ເປັນລ້ານພິກເຊວພຸ້ນເດ້. ໄລ່ເບິ່ງເອົາ ໄດ້ສະໝອງດີບໍ່ດີກໍກ່ຽວກັບເຊລເມມເບຣນພຸ້ນລະ. ຮູ້ຈັກເຊລເມມເບຣນບໍ່ດຽວນີ້? ລ້ຽງດຽວລ້ຽງຄູ່ພໍຮູ້ຈັກຢູ່ເນາະ. ຮູ້ຈັກນິວເຄລຍສບໍ່? ຄັບ ບໍ່ຮູ້ຈັກເດ້. ຈັ່ງຊັ້ນແຫຼະ. ໂອ້ຍ ພະພຸດທະເຈົ້າຮູ້ຈັກເບິດ ມັນທຳມະດາເດ້. ພວກໝໍໝູ່ນີ້ມັນໄປຫາຈົດເອົາຂອງເພິ່ນເບິດນັ້ນແຫຼະ ຈົດກໍຈົດບໍ່ຕົງບໍ່ຖືກຊ້ຳເດ້ ບາງຢ່າງບໍ່ຖືກເດ້. ຈັ່ງຊັ້ນລະ ແລະ ເປັນເຄື່ອງຢູ່ເດີ. ຫຼືວ່າບາງເອີນເພິ່ນກໍຢູ່ກັບອະສຸພະ ອະສຸພັງ ແຕ່ອະສຸພະ 10 ມັນຍັງຫຍາບຢູ່ ເຂົ້າໃຈບໍ່ລະ? ອະສຸພະ 10 ຢ່າງ ສົບຕາຍໃໝ່ ສົບຕາຍເກົ່າ ສົບເປັນກະດູກ ສົບທີ່ເປັນທ່ອນໆ ສົບເພິ່ງຂຶ້ນອືດ ສົບທີ່ມີເລືອດ ເຂົ້າໃຈບໍ່ນີ້? ເອີ້ນອະສຸພະຕົວນັ້ນ ແຄ່ອະສຸພະ 10 ໜຶ່ງເດ້. ອັນນີ້ຟາດແມ່ງແຫຼກລານເລີຍ ເປັນທາດເລີຍນີ້ ຮູ້ຈັກບໍ່ນີ້? ຊັດເຂົ້າເລີຍ ແຍກທາດພ້ອມເດ້. ແຍກອອກມາເປັນທາດດິນເທົ່າໃດ ທາດນ້ຳເທົ່າໃດ ທາດໄຟເທົ່າໃດນຳເດ້. ດິນ ນ້ຳ ໄຟ ລົມ ລົມ ນ້ຳ ໄຟ ດິນນະ ເນີ້ຍ ແຍກອອກມາເດ້ບາດນີ້. ເຮົາເຮັດເປັນກອງໆ ໄວ້ແລ້ວ ມັນຍັງເກີດຂຶ້ນດອກ ໄລ່ໄປທາງເທິງໜ້າ ເປັນເຄື່ອງຢູ່ ໄລ່ໄປໄລ່ມາໃນນີ້ແຫຼະ. ນະ ອະນຸໂລມ ປະຕິໂລມມັ້ງ ຖອຍໜ້າຖອຍຫຼັງມັ້ງ ໄລ່ໄປໄລ່ມາມັນທັງແຍກດອກ. ຄົນມັນບໍ່ທັນຕາຍກໍມີທາດລົມເດ້ ມີທາດໄຟພ້ອມ ແຕ່ຄົນຕາຍໄປແລ້ວບໍ່ມີທາດລົມເດ້. ຕາຍໃໝ່ຈັ່ງຊີ້ ທາດນ້ຳຍັງມີຢູ່ ນານໄປທາດນ້ຳກໍຫາຍໄປ ເຫຼືອແຕ່ທາດດິນເປັນຂອງແຂງກວ່າໝູ່. ສ່ວນທີ່ທົນທານທີ່ສຸດໃນທາດສະລີລະໃນຮ່າງກາຍຄືແຂ້ວ ແມ່ນບໍ່? ແຂ້ວມັນມີຈັກເຫຼັ້ມ? ບາງຄົນບໍ່ຈັກຮອດແຂ້ວເຈົ້າຂອງມີຈັກເຫຼັ້ມເດ້. ແຕ່ຕັດສິນກໍບໍ່ຈັກເດ້. ຮູ້ຈັກບໍ່ລະ? ຢ່າມາຈຳນຳຂ້ອຍເດ້ ເຈົ້າຂອງບໍ່ເຄີຍນັບຂອງເຈົ້າຂອງເນາະ. 32 ຈຳມານຳຜູ້ອື່ນຊື່ໆເດ້. ເຈົ້າຂອງເຄີຍນັບບໍ່ບຸເນາະ. ຊັ້ນແຫຼະ ຈະມີ 32 ຜູ້ຊາຍນີ້ນະ ເພິ່ນວ່າ. ແຕ່ວ່າຄົນມີແຂ້ວຢູ່ກາງເພດານປາກເດ້ ຈັກບໍ່ ມີຮອດ 33 ພຸ້ນເດ້ ແຂ້ວພິເສດ. ອັນເປັນບຸກຄົນພິເສດດອກ ເທິງແຂ້ວກໍເປັນແບບນັ້ນ ລີ້ນກະກ້ານຄືໝານີ້ ພວກນີ້ຮ້າຍເດ້ ຮູ້ຈັກບໍ່ລະ? ຮ້າຍພວກຈັ່ງຊີ້ ອັນນີ້ເປັນພວກພິເສດ. ຫາກບໍ່ແມ່ນເອີເດ້ ຄົນລະຢ່າງກັນເດີ ບໍ່ແມ່ນເດັກພິເສດເດ້ ບໍ່ແມ່ນເດັກອາຄູຕິກເດ້ ຮູ້ຈັກບໍ່ອາຄູຕິກ? ຕາສິນ ເຈົ້າຮູ້ຈັກອາຄູຕິກບໍ່? ອາຄູຕິກນັ້ນຄືກີຕາເດ້ ບໍ່ແມ່ນເດັກອອຕິສຕິກເດ້ ເດັກອອຕິສຕິກ ພວກອັນບໍ່ເຕັມປັນຍາອ່ອນຕ່າງຫາກ. ອາຄູຕິກນີ້ຄືກີຕາ ຮູ້ຈັກບໍ່ລະ? ເຈົ້າບໍ່ເຄີຍວ່າອັນປລັກ ຮູ້ຈັກບໍ່? ຈັ່ງຊັ້ນແຫຼະ ຫຼິ້ນກີຕາອາຄູຕິກ ມັນຄົນລະຢ່າງກັນເດ້ກັບອອຕິສຕິກກັນເດີ. ອັນນີ້ຫຼິ້ນໃນຮ່າງກາຍເປັນເຄື່ອງຢູ່ກໍໄດ້ ວິ່ງ ຈິດເຮົາຈະໜີອອກຈາກກາຍ ມັນກໍເປັນກາຍໃນກາຍ. ອັນນີ້ຄືເອົາທຸກສັດສ່ວນເດ້ ທີ່ເວົ້າມານີ້ ຈົນແຍກເປັນທາດດິນນ້ຳໄຟລົມ ລົມນ້ຳໄຟດິນໄດ້ເດ້. ພວກນີ້ແຍກໃນຕົວເອງຫັ້ນແຫຼະ. ພວກນີ້ສ່ວນມາກກໍຕາຍ ມັນຈະໄປທາງນັ້ນແຫຼະ ແຕ່ວ່າມັນວາງກິເລດໄດ້ນຳເດ້. ຄືມັນບໍ່ນັ້ນນີ້ນຳ ຄືມັນຢູ່ແຕ່ກັບມັນ ດຽວມັນວາງເອງດອກ ມັນເປັນເຄື່ອງຢູ່ຂອງມັນ ດຽວມັນວາງເອງ ຢູ່ໃນສະລີລະຮ່າງກາຍຂອງເອງ. ມັນກໍແຍກທາດນ້ຳໄຟລົມອອກມາ ກໍແຍກໄປແຍກມາພວກນີ້. ທີ່ພໍ່ແມ່ຄູອາຈານເຮົາເປັນພະທາດຫຼາຍໆ ແລ້ວ ເຂົາເຈົ້າກໍຫຼິ້ນນຳຮ່າງກາຍ ເຫັນບໍ່? ດວງຕານີ້ອະສຸພະ ອະສຸພັງໂລດ. ພຸດໂທຢູ່ແລ້ວ ນິ່ງແລ້ວ ຈິດຕັ້ງໝັ້ນດີແລ້ວ ອອກຈາກຊານມາແລ້ວ ກໍເຂົ້າສູ່ອະສຸພະ ອະສຸພັງໂລດເດ້. ດວງຕາໄປແນວນັ້ນ ເຮົາກໍເຮັດແຫຼກລານມາເບິດຄືກັນລະນາ. ຫາກບໍ່ເປັນ ສັດເອົາເຕັມທີ່ຄືກັນລະນາ ຫາກບໍ່ເປັນ. ນັ້ນແຫຼະ ເອົາມັນຈົນລະອຽດເບິດ. ຄືວ່າພວກເຮົາຫາເປັນເຄື່ອງຢູ່ ຢູ່ໃນເຮືອນຮ່າງສະລີລະແຫ່ງກາຍຂອງເອງ ເຂົ້າໄປສູ່ ແລ້ວມັນຊິແຍກທາດແຍກນັ້ນແຍກນີ້ ມັນຊິແຍກອອກຂອງມັນເອງດອກ. ສ່ວນມາກພວກນີ້ຕາຍແລ້ວຢາກເປັນພະທາດ ແບບວ່າບໍ່ຕາຍມັນກໍເປັນ ແຕ່ອັນມັນພົ້ນແລ້ວ ເຂົ້າໃຈບໍ່ລະ? ບໍ່ຕາຍມັນກໍເປັນ ແຕ່ວ່າເຮົາບໍ່ໄປສົນໃຈໝ່ອງຫັ້ນດອກ. ແຕ່ວ່າບອກວ່າໃຫ້ທຸກຄົນເປັນເຄື່ອງຢູ່. ບັດນີ້ພວກເຮົາຊົງຊານຈະເລີນຊານ ກໍເປັນເຄື່ອງຢູ່ ຫຼືຈະອອກມາພິຈາລະນາໄດ້ທັງນັ້ນ. ຈິງໆ ມັນມີຢູ່ໃນນີ້ ເຮົາລາດສັ້ນເອົາຕົງອະນິດຈັງອະນັດຕາເລີຍເດ້ ທີ່ເຮົາຊົງຊານຕົວນີ້ ເຫັນສິ່ງທັງຫຼາຍທັງປວງເກີດດັບ ສິ່ງທີ່ມີຢູ່ ແຕ່ວ່າບໍ່ມີໃນຈິດເຮົາ ແຕ່ເຮົາຮູ້ມັນແລ້ວ ທັນມັນແລ້ວ ເຮົາບໍ່ນຳເຂົ້າມາຄິດ. ເຮັດໄຮ້ສາລະແນ່ ໄດ້ສາລະແນ່ ໄອໂລດດອກ. ມັນຄືວ່າໄອ ມັນພໍແຕ່ທັນມາພຸ້ນເນາະ. ແຫຼະ ມັນບໍ່ເປັນຂອງເຮົາ ມັນກຳນົດບໍ່ໄດ້ ບໍ່ເປັນໄປດັ່ງທີ່ໃຈເຮົາຄິດ. ນີ້ ປັດຈຸບັນມັນເປັນຈັ່ງຊີ້ ກໍຄືຮູ້ວ່າເປັນຈັ່ງຊີ້ ບໍ່ໄດ້ໄປຄຳນວນຄຳນຶງ ກຳນົດໃຫ້ມັນເປັນແບບນັ້ນແບບນີ້ດອກ ເພາະວ່າທຸກຢ່າງບໍ່ເປັນຂອງເຮົາຈັກຢ່າງ. ປັດຈຸບັນຮູ້ໄອກໍຮູ້ໄອ ບໍ່ໄດ້ບັງຄັບໄອ. ຢຸດດຽວນີ້ມັນກໍບໍ່ຢຸດເດ້ເນາະ ກໍມັນບໍ່ເປັນຂອງເຮົາ ບໍ່ຢູ່ໃນອຳນາດແຫ່ງຄວາມຢາກໃຫ້ເປັນ ແຕ່ວ່າຮູ້ວ່າມັນເປັນຊື່ໆ ຮູ້ວ່າມັນໄອ ຈັ່ງຊັ້ນລະ ເອີ້ນວ່າຢູ່ກັບປັດຈຸບັນ. ຈິງໆແລ້ວນະ ມັນເປັນສັບຊື່ໆເດ້ ອະດີດບໍ່ມີ ອະນາຄົດບໍ່ມີ ກໍເປັນປັດຈຸບັນ ປັດຈຸບັນກໍຍັງບໍ່ມີເນາະ ບໍ່ມີເດ້ ວ່າງ ຈັ່ງຊັ້ນແລ້ວ ພະຍາຍາມຢູ່ກັບລົມຫາຍໃຈ. ສຳລັບຜູ້ອັນຢາກເປັນພະທາດ ເຮົາບໍ່ເປັນເດ້ພະທາດ ເປັນພະແນວອື່ນເອົາເນາະ ຕາສິນ ເປັນພະພຸດເດ້ ເຮົາບໍ່ເປັນເດ້ພະທາດ. ນັ້ນແຫຼະ ພວກຢູ່ກັບສະລີລະຮ່າງກາຍຕົວເອງ ມັນກໍມີຢູ່ຕົວະ ອະ ອັນທີ່ເຂົາເປັນພາບ ພາຄົນພາຫຍັງມາແມ່ນເນາະ ກໍໄປເອົາມາເບິ່ງ ແລ້ວກໍທ່ອງເອົາຕົວະ ທ່ອງ ດຽວມັນຊິນເອງ ຈິດມັນນິ່ງຂອງມັນເອງ. ວິຕົກວິຈານກໍດ້ວຍ ວິຕົກກ່ຽວກັບເລື່ອງຮ່າງກາຍເຮົານີ້ ເກສາ ໂລມາ ນະຂາ ທັນຕາ ໂຈນ ໄລ່ໄປເລີຍ ປະຄອງໄວ້ ຢ່າໃຫ້ມັນໜີອອກຈາກເລື່ອງນີ້ ໄລ່ຈົນຮອດມັນຕະເກງ ຈົນຮອດອັນນ້ຳມູດນ້ຳຄູດພຸ້ນນະ ໄລ່ໄປ ໄລ່ກັບມາ ແລ້ວກໍໄປ ແລ້ວກໍມາ ແລ້ວກໍໄປ ແລ້ວກໍຈິນຕະນາການເຂົ້າໄປໃນຮ່າງກາຍຂອງເຈົ້າຂອງເອງບາດນີ້ ປະກອບກັບມັນມີພາບຢູ່ແລ້ວ ກໍເບິ່ງໄປຫັ້ນແຫຼະ. ດຽວອາລົມຈິດມັນກໍລວມກັນເປັນໜຶ່ງຂອງມັນເອງດອກ ເປັນຊັ້ນໜຶ່ງ ຊັ້ນສອງ ສາມ ສີ່ ໄດ້ຄືກັນນັ້ນແຫຼະ. ແລ້ວພວກຫຼິ້ນ ພວກເອົາພວກນີ້ເປັນນັ້ນນະ ເຂົາເອີ້ນວ່າເຂົາເຈົ້າຢາກເປັນພະທາດຢູ່ ຄືພະໂບລານເຂົາເຈົ້າຢູ່ກັບສິ່ງເຫຼົ່ານີ້ ຄືປູ່ໝັ້ນປູ່ບົວຈັ່ງຊີ້ນະ ເນຍ ວ່າຈັ່ງຊັ້ນແລ້ວ ອົງໃດວ່າຕາຍແລ້ວ ຕາຍແລ້ວກໍຢາກເປັນໂລດ ແມ່ນບໍ່ລະ? ຫຼວງປູ່ຂາວ ຫຼວງປູ່ຈວນ ມື້ນີ້ ຈັ່ງຊັ້ນແຫຼະ. ນີ້ເຂົາເຈົ້າພາວະນາພຸດໂທ ຈິດນິ່ງເຂົ້າໄປແລ້ວ ເວລາອອກມາເຂົາເຈົ້າກໍພິຈາລະນາຮ່າງກາຍໂລດ. ພວກເຮົາຊົງຊານ ເຈົ້າກໍພິຈາລະນາຄືກັນນັ້ນແຫຼະ ມັນທັງມີໃນຫັ້ນແຫຼະ ເປັນເຄື່ອງຢູ່ຂອງເຮົາ ເປັນເຄື່ອງຢູ່ ອັນນີ້ລັດສັ້ນເອົາເລີຍ ທຸກຢ່າງຕັດດ້ວຍລົມຫາຍໃຈ. ບາດຊິຕາຍເຮົາເຂົ້າສູ່ລົມຫາຍໃຈຄືເກົ່າ ແຕ່ວ່ານີ້ເຮົາເປັນເຄື່ອງຢູ່ ຮູ້ຈັກບໍ່ນີ້? ຄົນບາດຊິຕາຍ ຖ້າໃຈບໍ່ຂາດມັນຊິຕາຍບໍ່? ແມ່ນບໍ່ລະ? ນັ້ນຕົວະ ແຕ່ຢູ່ໃນລົມຫາຍໃຈຈົນຊິນແລ້ວ ຄວາມຄິດມັນບໍ່ໄປຕິດອີ່ຫຍັງ ຢ່າງໜ້ອຍໆກໍວ່ານະຄາມີ ກໍບາງຄົນກໍໄດ້ອະລະຫັນປຶດໄປພ້ອມກັນເລີຍກໍມີ. ບາງຄົນກະໄດ້ກ່ອນທີ່ຊິຕາຍອີກ. ນັ້ນແຫຼະ ເຮັດຈັ່ງໃດກໍຊ່າງ ຄົນຊິຕາຍມັນຕ້ອງບາລົມສູ່ແລ້ວ. ກໍເລີຍບອກວ່າ ພວກເຈົ້າເກີດຫຍັງຂຶ້ນ ພວກເຈົ້າຄິດເຖິງລົມຫາຍໃຈກ່ອນເດີ. ແຕ່ວ່າຖ້າເຫດການສຸກເສີນ ຄິດບໍ່ອອກ ບອກບໍ່ຖືກ ກັ້ນລົມຫາຍໃຈໃສ່ໂລດກໍໄດ້. ເວລາຄົນໂມໂຫກໍຄືກັນ ພວກເຈົ້າສູດລົມຫາຍໃຈເຂົ້າເລິກໆ ເຕັມປອດ ກັ້ນໄວ້ ເລືອບຕາເບິ່ງປາຍຈະມູກເຈົ້າຂອງເອງ ແລ້ວກໍຢ່າຄິດ. ນັ້ນແຫຼະ ພວກເຈົ້າຈະເຫັນຄວາມວ່າງຢູ່ໃນຫັ້ນແຫຼະ ມັນຕັດເບິດຄືກັນນັ້ນແຫຼະນາ. ເວລາໂມໂຫ ວິທີຢຸດຄວາມໂກດຢ່າງສຽບພັນ ສູດລົມຫາຍໃຈເຂົ້າເລິກໆ ແລ້ວກັ້ນໄວ້ ຢ່າຄິດ ຢາກບໍ່ລະ ເລືອບຕາເບິ່ງປາຍດັງເຈົ້າຂອງ ກຶກ ປັນໃຈຊິຂາດ ມັນຫັງຫັນໃຈເຂົ້າເອົາໃໝ່ດອກ. ນັ້ນກໍຈັ່ງຊີ້ ແລ້ວບັດໃຈຊິຂາດນີ້ເປັນດອກ ນີ້ຫາວິທີ ວິທີຫຍັງ ວິທີຂົ່ມຈິດ ຂົ່ມອາລົມຕົວເອງເດ້ນີ້. ຄົນເຮົາກ່ອນມັນຊິໂມໂຫ ມັນກໍຕ້ອງຄິດກ່ອນ ຈຶ່ງໂມໂຫເນາະ. ນັ້ນແຫຼະ ກະທົບປັບ ຄິດ ແລ້ວກໍໂມໂຫຕົວະບາດນີ້. ກະທົບປັບ ຄິດປັບ ໂມໂຫປັບ ແຕ່ວ່າກະທົບປັບ ສູດລົມຫາຍໃຈເຂົ້າເລິກໆ ກັ້ນກຶກໄວ້ ຈາກໃຈມັນຈະຂາດ ຈຶ່ງປ່ອຍອອກນະ. ເຮັດຈັກສອງເທື່ອສາມເທື່ອນະ ມັນກໍເປັນ ມັນກະລະງັບໄປດອກ ມັນກະນັ້ນຂອງມັນເອງດອກ. ອັນນີ້ກ່ຽວເນື່ອງກັບຫຍັງ ວ່າເຮັດຈັ່ງໃດກະດູກເປັນພະທາດ. ຖ້າເວົ້າຄືຫຼວງຕາ ຫຼວງຕາເພິ່ນວ່າຟອກທາດຟອກຂັນເນາະ. ອັນເປັນຄຳເພິ່ນ ເຮົາກໍເລີຍວ່າຫຼິ້ນຢູ່ກັບສະລີລະຮ່າງກາຍ ໃນອາການ 32 42 32 ໝາຍເຖິງຄົນຕາຍ 42 ໝາຍເຖິງຄົນເປັນ. ທາດລົມມີເທົ່າໃດຈັ່ງຊີ້ ເຮັດຕາພິບໆໆໆເຂົ້າໂລດດອກ. ໂອ້ຍ ທາດລົມມີຫົກ ທາດໄຟມີສີ່. ຄົນບໍ່ທັນຕາຍມີ 42 ອາການມັນນັ້ນນະ. ແລ້ວຄົນຕາຍແລ້ວຄົນ 32 ຈັ່ງຊັ້ນແຫຼະ. ເຄື່ອງຫຼິ້ນເປັນເຄື່ອງຢູ່ໄປຊື່ໆນັ້ນແຫຼະ ຢູ່ກໍຢູ່ຊາວຕາຍນັ້ນແຫຼະ ມີຫຍັງລະ. ວ່າແຕ່ລະຄົນຖ້າຊິບວດ ຖ້າຊິເອົາດີຈິງໆນັ້ນນະ ໃຫ້ໜີຈາກບ້ານ ຢ່າໄປບວດຢູ່ບ້ານ. ມັນມີຄວາມກັງວົນຫຼາຍຢ່າງກັບຍາດ ກັບຫຼາຍໆຢ່າງພ້ອມຫັ້ນແຫຼະ. ຕ້ອງຫຼີກເວັ້ນຕົວເອງ. ແລ້ວກໍຄົນຜູ້ນັ້ນຮູ້ຈັກ ຄົນຜູ້ນີ້ຮູ້ຈັກ ບໍ່ເຄີຍເວົ້າກັນ ເຂົາກໍເຂົ້າມາຖາມເດ້ເນາະ. ມັນເຈົ້າຊິເປັນສຳນັກທີ່ເຈົ້າປະຕິບັດຢູ່ກໍຊ່າງ ຍາດເຂົ້າມາປຸບ ມັນຄິດໄປລະ ແມ່ນບໍ່ລະ? ແຕ່ວ່າໜີແຕກອອກໄປ ໃຜໄປມັນໂລດ. ວ່າຈັ່ງໃດລະ ນາກເຮົາ ນາກໄມ້ທອງໄດ້ຈັກໜ້ອຍແລ້ວບໍ່? ໃຊ່ລະ ມາບໍ່ນີ້? ຫຼືກຸມທ້ອງຢູ່ ປະມານເນາະ. ຜູ້ເກົ່າໄດ້ຊັດເຈນແລ້ວເນາະ. ລໍຈັກໜ່ອຍເນາະ. ໃຫ້ເພິ່ນໄດ້ຈັກນາກຄູ່ ຖ້ານາກດຽວບໍ່ມີຜູ້ຊ່ອຍ. ມັນມີບໍລິວານນ້ອຍໆນຳຕົວະ. ໄດ້ຊິບວດກໍມາຟ້າວມາບວດເດີ ເມຍນ້ອຍກໍເລີຍ ມັນຈັ່ງບໍ່ໄດ້ໄປຫຼາຍເທື່ອ. ເດີນທາງມາບໍ່ໄດ້ມີຄ່າໃຊ້ຈ່າຍຫຍັງດອກ ຢ້ານແຕ່ເສຍເງິນຫຼາຍ ເສຍເງິນໜ້ອຍເອົາ. ເອົາ ສະມາທານ.